କପଡ଼ା ମୋର ଦେହକେ ଛିଦେ ଥରେ ଆତ୍ମହତ୍ୟା କଲି। ଆଉ ପାତାଲକେ ଗଲା ବେଳେ ସେହି ସମୟରେ ପୁଣି ଥରେ ଆତ୍ମହତ୍ୟା କଲି। ମାଇ ଯଦି ପାତାଲକେ ପଲେଇ ଗଲେ, ତେଣୁ କରି ଆଗ ତ୍ରେତୟା ଯୁଗର କଥା ମାଇ ଗୋ କହିବ ବହନ। ତ୍ରେତୟା ଯୁଗରେ ଯେତେବେଳେ ମୁଇଁ ରାମଚନ୍ଦ୍ର ଅବତାର ହେଇଛେ, ମାଇ ତ ସୀତା ହେଇଥିଲେ। ଆଗୋ ମତେ ଛାଡ଼ି କରି କିମ୍ପା ମାଇ ଗୋ ଗଲ ପାତାଲ ଭୁବନ। ରାଧା କୃଷ୍ଣ ହେଲେ ଜୀବ ପରମ ଜୀବ ଆତ୍ମା, ରାମ ସୀତା ବି ହେନ୍ତା ଜୀବ ଆତ୍ମା। ତେଣୁକରି ହେ ରାମଚନ୍ଦ୍ର ଭଗବାନକେ ଛାଡ଼ି କରି କାଇଁ ହେଲା ଯେ ସୀତା ପାତାଲକେ ଗଲେ। ଆଗୋ ମତେ ଛାଡ଼ି କରି ମାଇ ଗୋ ଗଲ ପାତାଲ ଭୁବନ। ଆରେ ଏ କଥାକେ ଶୁନବାକେ ମୋର ମନ ବଲୁଛେ, ଏ କଥାକେ ଶୁନବାକେ ମୋର ମନ ବଲୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ହେ ରସେଇ ବସେଇ ଗୀତେ ବିପିନ ଲେଖିଛେ, ହେ ରସେଇ ବସେଇ ଗୀତେ ବିପିନ ଲେଖିଛେ। ଏ ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ସଖା, ସୀତା ମାତା କାଇଁ ହେଲା ଯେ ରାମଚନ୍ଦ୍ରକେ ଛାଡ଼ିକରି ପାତାଳକେ ପଲେଇ ଗଲେ, ପାତାଳଗାମୀ ହେଲେ। ଏ କଥା ଯଦି ମୋର ମାଇ ଘରେ ବୁଝେଇ ଦେବେ, ତାହେଲେ ଏଇଟା ମୋର ମାଇ ବୋଲିକରି ବିଶ୍ୱାସ କରବେ। ହ୍ୟାଲୋ। ହ୍ୟାଲୋ। ଯେନ୍ କଥା ବାବୁ ଘରେ ପଚାରିଛନ୍ କହିଦେବା ନାଇଁ କାଁ? କହିଦେବା ଲୋ। ହେ ମନେ ଜୀବନ ପୋଡ଼ି ଯାସି ମୋର୍, କଲଜା ଛିଡ଼ି ଯାସି ମୋର୍, ଛାତି ଫାଟି ଯାସି। ହଁ। ହେ ମୋର୍ ହୃଦୟ ହାନି ହେସି ସେ କଥା ହେ ତାଲେ। ଆହା। ସୁରୁ ବାବୁ ଟିକେ ପିଲା ଧନ ମାଲିକ ତମକୁ ଧୋକା ଦେଲି କେଉଁ କାଳେ। ଏ ବନି। ସ୍ୱାର୍ଥପର ବୋଲି କହୁଥିଲେ ବନି। ସେଇ ତ୍ରେତୟା ଯୁଗରେ ମତେ କାଁ ହେଲା ଯେ ଛାଡ଼ିକିରି ପାତାଳ ପୁରକେ ଗଲ ବୋଲି କହୁଛନ୍। ସତେ? ଏ ବନି। ହଁ। କାଁ ଜାଣିଛ କାଁ ବନି? ହେ ମୋର୍ ଜୀବନ ପୋଡ଼ି ଯାସି, ମୋର୍ କଲଜା ଛିଡ଼ି ଯାସି, ମୋର୍ ଛାତି ଫାଟି ଯାସି। ହେ ମୋର୍ ଛାତି ଫାଟି ଯାସି ସେ କଥା ହେ ତାଲେ। ଆହା! ସୁରୁ ବାବୁ ଟିକେ ପିଲା ଧନ ମାଲିକ ତମକୁ ଧୋକା ଦେଲି କେଉଁ କାଳେ। ସୁରୁ ବାବୁ ଟିକେ ପିଲା ଧନ ମାଲିକ ତମକୁ ଧୋକା ଦେଲି କେଉଁ କାଳେ। ଆଗୋ ତ୍ରେତୟା ଯୁଗର ଏ କଥା, ବଧ କରିଥିଲ ତାଡ଼କା। ତେଣୁ ରାମ କୁମାରୀ ବି ଭାବିଲା, ତାଡ଼କାର ଝିଅ ସୁରେଖା ଗୋ, ତାଡ଼କାର ଝିଅ ସୁରେଖା। ଆଗୋ ମହାଦେବଙ୍କୁ ସେ ତପସ୍ୟା କରିଲା, ମହାଦେବଙ୍କୁ ସେ ତପସ୍ୟା କରିଲା। ଆସି ପଞ୍ଚାନନ ବରଟି ଦେଲେ। ସୁରୁ ବାବୁ ଟିକେ ପିଲା ଧନ ମାଲିକ ତମକୁ ଧୋକା ଦେଲି କେଉଁ କାଳେ। ସୁରୁ ବାବୁ ଟିକେ ପିଲା ଧନ ମାଲିକ ତମକୁ ଧୋକା ଦେଲି କେଉଁ କାଳେ। ବନି ଲୋ, ଯେତେବେଲେ ସେ ତ୍ରେତା ଯୁଗର କଥା ଲୋ ବନି, ହଁ। ଯେତେବେଲେ ଶ୍ରୀ ରାମଚନ୍ଦ୍ର ଭଗବାନ ସେ ତାରକାସୁରକେ ମାରିଲେ, ହଁ। ତାଙ୍କର ଝିଅ ସୁରେଖା ସେଇ ଜଳ ମହାଦେବଙ୍କୁ ତପସ୍ୟା କଲେ ଯେ, କାଁ ବୋଲି ତପସ୍ୟା କଲେ ଜାଣିଛ କାଁ ବନି? କାଁ ବୋଲି ଲୋ? ଯେତେବେଲେ ସେଇ ମହାଦେବ ଆସିଲେ ବନି, ହଁ। ତାଙ୍କୁ ବର ମାଗିଲେ ଯେ, ହେ ପ୍ରଭୁ, ସେ ମୋର ଶତ୍ରୁକୁ ଦେଖିଲେ ଏଇ ବାଟଟା ଦୁଇ ଭାଗ ହେଇଯିବା, ଆର୍ ମୋର ଶତ୍ରୁଟା ଭିତରକେ ଯିବା ବୋଲି କହିଲେ। ଆଚ୍ଛା, ଆଚ୍ଛା। ଯେ ବନି ଲୋ, ତାପରେ କେନ୍ତା ହେଇ ଜାଣିଛ କାଁ? କେନ୍ତା ହେଇଛେ ଲୋ? ବନି ଲୋ, ଆଗୋ ପିତା ସତ୍ତ୍ୱେ ବନକୁ ଯାଇ ପିତୃଶ୍ରାଦ୍ଧ କରିବା ପାଇଁ ଗୋ, ପିତୃଶ୍ରାଦ୍ଧ କରିବା ପାଇଁ। ପିତା ସତ୍ତ୍ୱେ ବନକୁ ଯାଇ ପିତୃଶ୍ରାଦ୍ଧ କରିବା ପାଇଁ ଗୋ, ପିତୃଶ୍ରାଦ୍ଧ କରିବା ପାଇଁ। ବନି ଲୋ। ହଁ ଲୋ। ସେଇ ପିତୃଙ୍କର ଶ୍ରାଦ୍ଧ କରବା ଲାଗି, ହଁ। ଯେତେବେଲେ ସେଇ ଲକ୍ଷ୍ମଣ ଲୋ ବନି, ଲକ୍ଷ୍ମଣ ଯାଇଛନ୍, କେନ୍ ଜାଗା ଜାଣିଛ କାଏଁ? ହଁ। ଗଣ୍ଡା ମାରିବା ଗଲେ ବନି। ହଁ ଲୋ। ଯେତେବେଲେ ଲକ୍ଷ୍ମଣ ଗଣ୍ଡା ମାରି ଗଲେ, ହଁ। ସେଇ ଶ୍ରୀରାମଚନ୍ଦ୍ର ଭଗବାନ ଯାଇଛନ୍, କେନ୍ ଜାଗା ଜାଣିଛ କାଏଁ ବନି? ସେଇ ଋଷିଙ୍କୁ ନିମନ୍ତ୍ରଣ କରବା ଲାଗି ଯାଇଛନ୍, ଯେ ତାଙ୍କର ପିତୃଶ୍ରାଦ୍ଧ ଯେନ୍ କରବେ, ସେଇ ଋଷିଙ୍କୁ ନିମନ୍ତ୍ରଣ କରବା ଲାଗି ଯେତେବେଲେ ଗଲେ ବନି, ସେଇ ଜାଗାରେ, ସେଇ ଯିବାର ସମୟରେ ବନି, ଯେତେବେଲେ ସେଇ ସୁରେଖା ଦେଖି ଦେଇଛନ୍, ହଁ ଲୋ। ସେଇ ସମୟରେ ସେଇ ସୁରେଖା ସେଇ ମହାଦେବଙ୍କର ବରକେ ମାଗିଛନ୍ ବନି, ଆର୍ ସେ ଜାଗାରେ ସେଇ ରାମଚନ୍ଦ୍ର ଭଗବାନ ଯେତେବେଲେ ସେଇ ପାତାଳରେ ଗଲେ, ଯେ ସେଇ ସୀତା ଦେବୀ କାଣା କଲେ? କାଣା କଲେ? ସେ ମହାଦେବଙ୍କୁ ତପସ୍ୟା କଲେ ବନି। ହଁ। ଆର୍ କାଣା କଲେ ଜାଣିଛ କାଏଁ ବନି? କାଣା କଲେ? ଯେ ହେ ପ୍ରଭୁ ମହାଦେବ, ଯେ ମୋର୍ ସ୍ୱାମୀକେ ଆଣିଦିଅ ପ୍ରଭୁ ବୋଲି କହିଲେ ବନି। ହଁ। ଯେତେବେଲେ ଏଇ କଥା କହିଲେ, ଯେ ସେ ଦେବଦେବ ମହାଦେବ କାଁ ବୋଲି ଜାଣିଛ କାଏଁ ବନି? କାଁ ବୋଇଲେ? ଯେ ହେନ୍ତା ନାଇଁ ମାତା, ଯେ ତାଙ୍କୁ ଆତ୍ମା ବଦଲେ ଯଦି କିଏ ଜଣେ ସେଇ ପାତାଳପୁରକେ ଯିବା, ତାହେଲେ ତମର ସ୍ୱାମୀ ଆସିପାରବେ ବୋଲି। ସତେ? ଯେ ବନି ଲୋ, ସେଇ ଜାଗାରେ ସେଇ ସୀତା ମାତା ବନି ଲୋ, ସେ ଜାଗାରେ ସେ ସୀତା ମାତା ମୁଇଁ ଯିମି ପାତାଳକେ ବୋଲି କହିଥିଲେ ବନି। ଆର୍ ସେଇ ସୀତା ମାତା ପାତାଳକୁ ଯାଇକିରି ସେଇ ରାମଚନ୍ଦ୍ର ଭଗବାନକୁ ଉଦ୍ଧାର କରିଥିଲେ ବନି। ହଁ। ଯେ ହେଲା କି ନାଇଁ ଯେ ବାବୁ ଘରକେ ପହଞ୍ଚେଇଥିଲେ ବନି ଟିକେ। ହେଲା ଗୋ ବାବୁ। ହଁ। ହେଲା କି ନି ବୋଲେ? ନାଇଁ, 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 ଇହାଦେ ପୁରା ମନକେ ଗଲା। ତମେ ମୋର୍ ମାଇ ଆର୍ ତମେ ମୋର୍ ମାଉସୀ।